ܒܫܪܚ ܬܡܡܬܐ ܕܪܫܐ ܪܒܝܥܝܐ، ܙܩܝܦܘܬܐ ܕܬܪ̈ܝܣܐ. ܫܪܚ ܬܡܡܬܐ ܕܪܫܐ ܪܒܝܥܝܐ. ܐܝܡܐ؟ ܣܒܗܘܬܐ ܬܪܝܣܐ ܘܙܩܝܦܘܬܐ. ܣܒܗܘܬܐ ܬܪܝܣܐ ܘܙܩܝܦܘܬܝܗܝ. ܕܐܟܝ ܝܠܗ ܐܢܐ ܬܪܝܣܐ ܙܩܝܦܐ، ܕܐܟܝ ܫܩܠ ܠܢ ܡܬܡܡܚ ܠܕܪܫܐ ܕܝܢ؟ ܗܘܠ ܡܪܐ ܐܢܐ ܬܪܝܣܐ ܐܢ ܕܝܠܗ ܣܒܗܝܐ، ܓܢܝܐ ܕܕܐܘܐ ܐܢ ܝܕܥܚ ܠܗ ܗܪ ܦܐܫ ܓܢܝܐ ܕܐܘܐ. ܝܥܢܝ M1 ܦܐܫ M2. ܝܥܢܝ ܗܘ ܒܝܗܒܠ ܠܢ ܚܕ ܬܘܩܠܬܐ ܕܕܐܘܐ، ܒܝܗܒܠ ܠܢ ܬܘܩܠܬܐ ܕܕܐܘܐ، ܐܡܪ ܟܬܒ ܠܝ ܬܘܩܠܬܐ ܕܕܐܘܐ. ܝܗܘܬܐ ܡܐ ܒܩܢܢ ܡܢܝܗܝ؟ ܓܢܝܐ ܕܕܐܘܐ ܐܢ ܝܕܥܚ ܠܗ، ܡܢ ܬܘܩܠܬܐ ܕܡܦܠܛܚ ܠܗ، ܗܪ ܦܐܫ ܓܢܝܐ ܕܕܐܘܐ. ܘܚܕ ܝܗܘܬܐ ܐܚܪܢܐ ܒܝܗܒܠ ܠܢ ܡܐ؟ ܐܡܪ ܩܛܥ ܣܪܢܐ ܬܪܝܢܐ ܓܒ ܕܗܘ ܡܢܝܢܐ، ܐܦ ܐܢܐ ܫܘܦܐ ܕܒ ܡܬܒܢ ܗܘ ܡܢܝܢܐ. إن شاء الله ܛܘܦܣܐ. ܙܐ ܛܘܦܣܐ ܡܐ ܝܗܒܠ ܠܢ ܡܢ ܕܘܪܫܐ. ܗܘܠ ܡܪܐ ܟܬܒ ܕܘܪܫܐ ܕܟܡܐ؟ ܚܡܫܐ ܘܐܫܬܐ ܘܫܒܥܐ ܘܐܢܐ. ܙܐ ܕܘܪܫܐ ܕܚܡܫܐ. ܗܘܠ ܡܪܐ ܟܬܒ ܬܘܩܠܬܐ، ܟܬܒ ܥܠ ܨܘܪܬܐ ܕܓܢܝܐ ܩܛܥܬܐ، ܝܥܢܝ ܓܪܓ ܕܐܟܝ ܗܘܝܐ ܬܘܩܠܬܐ ܕܝܢ؟ Y ܗܘܝܐ ܒܓܢܗ، ܦܝܫܐ mx ܝܬܝܪ b. Y ܓܪܓ ܫܩܠܢ ܒܓܢܗ. ܟܬܒ ܬܘܩܠܬܐ، ܟܬܒ ܥܠ ܨܘܪܬܐ ܕܓܢܝܐ ܩܛܥܬܐ. ܡܐ ܟܬܒ ܥܠ ܨܘܪܬܐ ܕܓܢܝܐ ܩܛܥܬܐ؟ ܬܘܩܠܬܐ ܬܪܝܣܐ. ܩܛܥ ܣܪܢܐ ܬܪܝܢܐ ܓܒ ܚܡܫܐ، ܝܥܢܝ b ܦܝܫܐ ܚܡܫܐ. ܘܝܠܗ ܣܒܗܝܐ، ܣܒܗܝܐ ܥܡ ܬܪܝܣܐ ܗܝܘܐ. ܐܝܡܐ ܬܪܝܣܐ ܗܝܘܐ؟ Y ܫܘܝ 2x ܝܬܝܪ 3. ܙܘ. ܐܘ ܬܪܝܣܐ ܕܝܠܗ ܛܠܒܐ ܠܗ ܡܢܢ، ܚܕ ܬܪܝܣܐ ܕܟܬܒܢ ܬܘܩܠܬܐ ܕܝܗ، ܗܘ ܬܪܝܣܐ ܝܠܗ ܣܒܗܝܐ ܡܢ ܕܐܘܐ. ܡܐ ܒܩܢܢ ܡܢ ܕܐܘܐ؟ ܓܢܝܐ ܕܕܐܘܐ ܕܡܦܠܛܢ ܠܗ ܦܐܫ ܓܢܝܐ ܕܗܘ ܬܪܝܣܐ ܕܟܬܒܚ ܠܗ. ܡܐ ܠܐ ܛܠܒܐ ܟܬܒ ܥܠ ܨܘܪܬܐ ܓܘܢܝܬܐ، ܓܢܝܐ ܩܛܥܬܐ، ܐܦ ܐܢܐ ܒܟܬܒܢ Y ܫܘܝ mx ܝܬܝܪ b. إذن ܓܪܓ m ܡܦܠܛܢ ܠܗ ܚܙܚ ܟܡܐ ܝܠܗ، ܘb ܡܦܠܛܢ ܠܗ ܚܙܚ ܟܡܐ ܝܠܗ ܘܚܠܨ ܠܝ. ܕܐܬܚ. m ܡܐܝܟܐ ܡܦܠܛܢ ܠܗ؟ ܡܕܡ ܕܐܘܐ ܬܪܝܣܐ ܐܝܬܠܝ، ܗܘܠ ܡܪܐ ܐܘܐ ܬܪܝܣܐ ܘܐܘ ܬܪܝܣܐ ܕܝܠܗ ܛܠܝܒܐ ܠܗ ܡܢܢ ܣܒܗܝܐ ܝܠܗ. ܦܐ ܓܢܝܐ ܕܐܘܐ ܟܡܐ ܝܠܗ؟ ܬܪܝ. إذن ܐܦ ܐܘܐ ܓܢܝܐ ܒܗܘ ܬܪܝ ܦܝܫܐ 2x. ܙܘ، ܫܘܦܐ ܕm ܐܡ ܫܝܦܢ ܠܗ ܟܬܒ ܠܝ ܬܪܝ. ܡܐܝܟܐ؟ ܣܒܒ ܗܘ ܬܪܝܣܐ ܕܝܠܗ ܛܠܒܐ ܠܗ ܡܢܢ ܝܠܗ ܣܒܗܝܐ ܡܢ ܕܐܘܐ ܬܪܝܣܐ. ܦܐ ܗܘ ܓܢܝܐ ܕܡܦܠܛܢ ܠܗ، ܓܢܝܐ ܕܐܘܐ ܘܓܢܝܐ ܕܗܘ ܕܝܠܗ ܛܠܒܐ ܠܗ، ܗܪ ܝܠܗ ܚܕ. ܡܢ ܗܕܟ ܡܬܒ ܠܝ ܬܪܝ. ܝܬܝܪ. ܫܘܦܐ ܕb، ܡܐ ܛܠܒܐ ܡܢܢ؟ ܗܘܠ ܡܪܐ ܩܛܥ ܣܪܢܐ ܬܪܝܢܐ ܓܒ ܚܡܫܐ. إذن b ܦܝܫܐ ܚܡܫܐ. ܚܠܨ ܠܝ. ܩܕ ܐܢ ܪܫܡܚ ܠܗ ܩܕ ܒܘܫ ܗܘܐ واضح. ܙܘ ܐܟܐ ܒܘܝܢܐ ܕܐܘܐ ܕܝܠܗ ܝܗܒܠ ܠܗ، ܗܘܠ ܝܗܒܠܢ 2x ܝܬܝܪ 3. إذن x ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܘ ܣܪܢܐ ܕx، ܐܘ ܣܪܢܐ ܕy. 2x ܝܬܝܪ 3، ܐܝܟܐ ܥܒܪ؟ ܚܕ، ܬܪܝ، ܬܠܬܐ. إذن ܒܘܝܢܐ ܕܝܢ ܦܐܫ ܗܕܟܐ. ܙܘ ܡܢ ܐܠܬܚܬ ܒܣ ܥܠܘܠ ܣܒܒ ܣܝܘܡܐ ܝܠܗ. ܐܘܟܝ. ܬܪܝܣܐ ܕܡܦܠܛܚ ܠܗ، ܐܦ ܗܘ 2x ܝܬܝܪ ܚܡܫܐ. ܐܦ ܗܘ نفس ܕܗܘ، ܒܣ ܟܡܐ ܒܕܠ ܓܘ ܬܠܬܐ ܥܒܪ، ܗܘ ܥܒܪ ܓܘ ܚܡܫܐ. ܦܝܫܐ ܐܪܒܥܐ ܚܡܫܐ. ܗܕܟܐ. ܐܢܐ ܬܪܝ ܬܪܝܣܐ. ܐܢܐ ܬܪܝ ܬܪܝܣܐ ܝܠܗܝ ܗܕܟܐ. ܒܣ ܩܕ ܠܐ ܩܛܥܝ ܐܘܚܕܐ ܗܕܟܐ ܣܒܗܝܐ. ܙܘ ܐܘܐ ܬܪܝܣܐ ܘܐܘ ܬܪܝܣܐ ܝܠܗܝ ܣܒܗܝܐ. ܚܕ ܡܢܝܗܝ ܥܒܪ ܓܘ ܬܠܬܐ، ܐܘ ܕܝܠܗ ܝܗܒܠ ܠܗ، ܐܘ ܕܝܠܗ ܛܠܒܐ ܠܗ ܡܢܢ ܗܘܠ ܡܪܐ ܥܒܪ ܓܘ ܚܡܫܐ. ܙܘ ܦܠܛ ܠܗܝ ܣܒܗܝܐ ܣܒܒ ܓܢܝܐ ܕܬܪܘܝܗܝ ܝܠܗ ܫܘܝܐ. ܘܗܪ ܗܕܟ ܙܐ ܕܘܪܫܐ ܕܐܫܬܐ ܘܕܘܪܫܐ ܕܫܒܥܐ، ܙܘ ܕܘܪܫܐ ܕܫܒܥܐ ܗܠܝ ܠܢ 4y ܫܘܝ x. 4Y ܫܘܝ X. ܘܠܡܪܐ ܟܬܘܒ ܬܘܩܠܬܐ ܕܡܐ ܥܠ ܨܘܪܬܐ ܓܢܝܐ ܩܛܥܬܐ. ܝܠܗ ܣܘܗܝܐ ܡܢ ܕܐܘܐ ܘܥܒܪ ܐܢ ܩܛܥ ܣܪܢܐ ܬܪܝܢܐ ܓܒ 5. إذن B ܗܪ ܦܠܛܐ ܠܝ 5، ܣܒܒ ܗܘܠ ܗܝܠܢ ܐܘ B ܒܩܛܥ ܓܒ 5. ܩܛܥ ܣܪܢܐ ܬܪܝܢܐ ܓܒ 5. ܕܝ ܕܐܟܝ ܡܦܠܛܢ ܓܢܝܐ ܕܐܘܐ، ܓܪܓ ܫܒܩܢ Y ܒܓܢܗ. إذن ܒܥܒܕܢ ܦܠܚ 4، ܦܠܚ 4. 4 ܒܐܙܠ ܦܝܫܐ Y ܫܘܝ 1 ܒܪܫ 4 X. إذن ܓܢܝܐ ܕܐܘܐ ܟܡܐ ܦܠܛ ܠܗ؟ 1 ܒܪܫ 4. ܟܬܒܢ ܩܐ ܓܢܝܐ ܕܝܠܗ ܛܠܒܐ ܡܢܢ، ܐܡܪܢ Y ܫܘܝ ܫܘܦܐ ܕܐܘܐ ܓܢܝܐ ܡܠܐ ܠܗ MX ܝܬܝܪ B. ܫܘܦܐ ܕܐܘܐ M ܫܝܦܢ ܡܬܒܢ 1 ܒܪܫ 4. ܫܘܦܐ ܕB، ܫܘܦܐ ܕB ܫܝܦܢ ܡܬܒܢ 5. ܙܘ ܐܟܐ ܟܡܐ ܗܘܐ ܣܝܦܪ؟ ܐܟܐ 5. ܐܢ ܪܫܡܚ ܠܗ ܐܘܐ، ܐܝܟܐ ܝܠܗ ܥܒܪܐ؟ ܓܘ ܣܝܦܪ. ܙܘ، ܓܘ ܣܝܦܪ ܦܝܫܐ ܗܕܟܐ. ܘܪܒܐ ܩܘܪܒܐ ܕX ܣܒܒ ܒܘܫ ܟܝܡܝ ܝܠܗ ܡܢ 1. ܘܐܟܐ ܐܢ ܪܫܡܚ ܠܗ ܗܪ ܩܘܪܒܐ ܕܗܘܐ، ܝܥܢܝ ܗܕܟܐ ܗܘܐ، ܠܐ ܗܘܐ بالضبط، ܦܐܫ ܗܕܟܐ. ܒܣ ܡܐ، ܓܘ ܕܐܝܡܐ ܢܘܩܙܐ ܒܥܒܪ؟ ܓܘ 5. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. إذن ܒܘܝܢܐ ܕܝܢ ܦܐܫ ܗܕܟܐ. ܝܥܢܝ ܡܐܟ ܕܐܘܐ، ܒܣ ܟܡܐ؟ ܚܡܫܐ ܚܕܝܘܬܐ ܥܠ ܗܕܟܐ. ܐܘܐ ܬܘܩܠܬܐ ܕܐܘܐ ܝܠܗ Y ܫܘܝ 1 ܒܪܫ 4 X ܝܬܝܪ ܣܝܦܪ، Y ܫܘܝ 1 ܒܪܫ 4 X ܝܬܝܪ 5. ܐܢܐ ܬܘܩܠܝܬ̈ܐ. ܕܝܐ ܐܢܐ ܬܪܝܨܐ، ܐܢܐ ܣܘܗܝܐ. ܫܩܠܚ ܛܘܦܣܐ ܪܫ ܐܢ ܗܘܝ ܙܩܝܦ̈ܐ ܝܢ ܥܡܘܕܝ̈ܐ. ܡܐ ܛܠܒܐ ܡܢܢ؟ ܢܣܝ ܦܬܐ ܕ53. ܢܣܝ ܦܬܐ ܕ53. ܒܐܡܪܐ ܝܠܗ ܟܬܘܒ ܬܘܩܠܬܐ، ܟܬܘܒ ܬܘܩܠܬܐ ܥܠ ܨܘܪܬܐ ܕܓܢܝܐ ܩܛܥܬܐ. ܬܘܩܠܬܐ ܕܡܐ ܟܬܒ؟ ܬܘܩܠܬܐ ܬܪܝܨܐ. ܩܛܥ ܣܪܢܐ ܬܪܝܢܐ ܓܒ 6، ܝܥܢܝ B ܦܝܫܐ 6. ܘܙܩܦ ܥܡ ܬܪܝܨܐ Y ܫܘܝ 4X ܝܬܝܪ 2. ܐܘܐ ܬܪܝܨܐ ܗܘܠ ܗܝܒܠܢ، ܗܘ ܡܐ ܛܠܒܐ ܡܢܢ؟ ܗܘ ܛܠܒܐ ܬܘܩܠܬܐ ܕܚܕ ܐܚܪܢܐ. ܒܣ ܗܘ ܬܪܝܨܐ ܕܝܠܗ ܛܠܒܐ ܠܗ ܘܗܘ ܡܐ ܐܚܪܢܐ ܐܝܬ ܡܐ ܒܝܢܝܗܝ ܝܠܗ ܙܩܝܦܐ ܕܐܘܚܕܕܐ. ܡܐ ܒܩܢܢ ܡܢ ܕܐܝܐ ܡܠܬܐ ܕܝܠܗ ܒܐܡܪܐ ܠܢ ܙܩܝܦܐ؟ ܝܥܢܝ ܓܢܝܐ ܕܐܘܐ ܩܢܢ ܡܢ ܕܝܡܐ ܓܢܝܐ ܕܐܘܐ. ܡܕܡ ܕܝܠܗ ܙܩܝܦܐ، إذن ܓܢܝܐ ܕܐܘܐ ܐܢ ܝܠܗ ܣܝܘܡܐ ܦܐܫ ܐܘܐ ܓܠܘܙܐ. ܐܢ ܝܠܗ 4 ܒܪܫ 1 ܦܐܫ 1 ܒܪܫ 4، ܡܩܠܒܚ ܠܗ. إذن ܓܢܝܐ ܕܐܘܐ ܟܡܐ ܦܠܛ؟ ܓܢܝܐ ܕܐܘܐ ܬܪܝܨܐ 4. إذن ܓܢܝܐ ܕܝܠܗ ܛܠܒܐ ܠܗ ܡܢܢ ܟܡܐ ܦܠܛ؟ ܦܝܫܐ 1 ܒܪܫ 4، ܘܐܘܐ ܣܝܘܡܐ، إذن ܐܘ ܦܐܫ ܓܠܘܙܐ. ܓܢܝܐ ܝܕܥܚ ܠܗ، ܘB ܝܕܥܚ ܠܗ، إذن ܗܪ ܒܣ ܒܟܬܒܢ ܐܝ ܬܘܩܠܬܐ، ܒܐܡܪܢ Y ܫܘܝ ܫܘܦܐ ܕB، ܫܘܦܐ ܕܓܢܝܐ ܓܠܘܙܐ 1 ܒܪܫ 4 X ܝܬܝܪ 6. ܕܝܐ ܐܘܐ ܬܪܝܨܐ ܘܐܘܐ ܬܪܝܨܐ ܝܠܗ ܙܩܝܦܐ ܕܐܘܚܕܕܐ. ܐܢܐ ܪܫܡܢ ܐܘܐ ܬܪܝܨܐ، ܕܐܟܝ ܒܗܘܐ ܒܘܝܢܐ ܕܝܗ؟ 4X ܝܥܢܝ ܗܕܟܐ ܒܗܘܐ ܠܗ، ܒܣ ܡܐ ܥܒܪ ܓܘ ܬܪܝ ܢܘܩܙ̈ܐ، ܢܘܩܙܐ ܬܪܝ ܐܘ ܚܕ ܐܘ ܬܪܝ. إذن ܐܘ ܒܘܝܢܐ ܕܝܢ ܦܐܫ ܗܕܟܐ. ܐܘ ܐܚܪܢܐ ܓܠܘܙܐ 1 ܒܪܫ 4، إذن ܗܕܟܐ ܒܨܠܐ. ܘܐܝܟܐ ܥܒܪ؟ ܓܘ 6. ܙܘ ܡܠܐ ܥܒܪ ܫܡܐ ܠܗܕܟܐ ܬܪܝܨܐ. إذن ܐܘ ܣܪܢܐ ܕX، ܐܘ ܣܪܢܐ ܕY، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. إذن ܬܪܝܨܐ ܕܝܢ ܒܥܒܪ ܓܘ 6، ܗܘܠܗ 6، ܘܒܕܐܟܝ ܢܚܬ. إذن ܦܝܫܐ Y ܫܘܝ ܓܠܘܙܐ 1 ܒܪܫ 4X ܝܬܝܪ 6. ܙܘ ܙܩܝܦܐ ܕܐܘܚܕܕܐ ܝܠܗ. ܐܘܐ ܓܢܝܐ ܕܐܘܐ ܟܡܐ ܦܠܛ ܠܗ؟ ܫܝܦܚ ܠܗ. Y ܫܘܝ 4X ܝܬܝܪ 2. ܬܘܩܠܬܐ ܕܐܘܐ 4، ܓܢܝܐ ܕܝܗ 4 ܝܠܗ، ܐܘ ܦܝܫܐ ܓܠܘܙܐ 1 ܒܪܫ 4. ܚܕ ܣܝܘܡܐ، ܐܘܐ ܓܠܘܙܐ. ܐܢܐ ܬܪܝܨܐ ܐܢ ܗܘܝ ܙܩܝܦܐ ܐܘܚܕܕܐ. ܕܝܐ ܐܝܬܠܢ ܕܪܫܐ ܚܡܝܫܝܐ، ܐܬ̈ܐ ܡܪܒܥܝ̈ܐ. ܕܪܫܐ ܚܡܝܫܝܐ، ܕܪܫܐ ܚܡܝܫܝܐ، ܐܬ̈ܐ ܡܪܒܥܝ̈ܐ. ܐܬ̈ܐ ܡܪܒܥܝ̈ܐ. ما معنى ܡܪܒܥܝ̈ܐ؟ ܝܥܢܝ x ܐܣܐ ܕܝܗ ܗܘܐ ܡܪܒܥܐ. ܐܬܐ ܕܝܡܐ، ܐܬܐ ܡܪܒܥܝܬܐ ܐܣܝܬܐ، ܝܢ ܓܗ ܐܡܪܚ ܠܗ ܐܬܐ ܕܝܡܐ ܝܠܗ x ܐܣ 2 ܓܢܐ. ܝܥܢܝ ܐܟܐ ܡܐ ܡܢܝܢܐ ܐܝܬܠܢ؟ ܝܬܝܪ ܣܝܦܪ. ܒܘܝܢܐ ܕܐܝܐ ܐܬܐ، ܐܚܢܝ ܦܪܩ ܠܢ ܡܢ ܐܬܐ ܚܛܝܐ ܕܝܠܗ ܒܘܝܢܐ ܕܝܗ ܚܛܐ ܬܪܝܨܐ. ܐܬܐ ܡܪܒܥܝܐ ܒܘܝܢܐ ܕܝܗ ܕܐܟܝ ܝܠܗ؟ ܗܕܟܐ. قطعة ܠܩܘܒܠܝܐ ܗܘܐ. قطعة ܠܩܘܒܠܝܐ. ܐܬܐ ܡܪܒܥܝܬܐ، x ܡܪܒܥܐ، ܒܘܝܢܐ ܕܝܗ ܕܐܟܝ ܗܘܐ؟ قطعة ܠܩܘܒܠܝܐ. ܐܝܐ ܐܡܪܚ ܠܗ ܐܬܐ ܕܝܡܐ. ܡܐ ܩܢܚ، ܡܐ ܣܒܒ ܕܝܘܚ ܐܡܪܐ ܠܗ ܐܬܐ ܕܝܡܐ ܝܢ ܐܬܐ ܐܣܝܬܐ، ܐܢ ܐܬܐ ܡܪܒܥܝܬܐ ܐܣܝܬܐ؟ ܣܒܒ ܡܢ ܕܐܝܐ ܐܬܐ ܟܐ ܒܪܝ ܚܕܟܡܐ ܐܬ̈ܐ ܐܚܪ̈ܢܐ. ܡܢ ܕܐܝܐ ܐܬܐ ܟܐ ܒܪܝ ܚܕܟܡܐ ܐܬ̈ܐ ܐܚܪ̈ܢܐ. ܕܝܗ ܒܬ ܐܬܚ ܕܐܟܝ، ܚܙܚ ܕܐܟܝ ܒܪܝ، ܐܝܡܐ ܡܢܝܢܐ، ܐܝܡܐ ܐܬ̈ܐ ܒܪܝ، مثلا ܓܪܫܬܐ ܠܝܡܝܢܐ ܘܣܡܠܐ. ܐܢܐ ܟܐ ܐܡܪܚ ܠܗ ܫܚܠܦܝܬܐ ܡܚܪܝܐ ܘܫܚܠܦܝܬܐ ܓܒܪܝܐ. ܫܚܠܦܝܬܐ ܡܚܪܝܐ ܘܓܒܪܝܐ. ܡܚܪܝܐ ܕܐܟܝ ܝܠܗ؟ ܩܕܡ ܫܩܠܚ ܓܒܪܝܐ. ܙܘ. ܐܝܐ ܐܬܐ ܕܝܡܐ، ܐܢ ܟܬܒ ܠܝ f of x ܫܘܝ ܚܘܬ ܕܡܪܒܥܐ، ܐܡ ܟܬܒܢ ܐܬܐ ܕx، ܚܘܬ ܡܪܒܥܐ، ܟܬܒ ܠܝ ܒܨܪ ܚܕ ܡܢܝܢܐ، مثلا 2. ܝܥܢܝ ܗܘܝܐ ܒܨܪ 1، ܒܨܪ 10، ܒܨܪ 100. ܒܣ ܟܬܒ ܠܝ ܒܨܪ. ܐܝܐ ܐܬܐ ܡܪܒܥܝܬܐ ܕܝܡܐ، ܐܢ ܟܬܒ ܐܬܐ ܡܪܒܥܝܬܐ ܕܝܡܐ ܡܫܚܠܦܐ ܠܕܐܝܡܐ ܐܬܐ، ܡܫܚܠܦܐ ܬܪܝ ܢܟܕܝܘܬܐ ܐܙܠ ܝܡܝܢܐ. ܐܢ ܗܘ ܒܨܪ ܦܝܫܐ عكس ܕܝܗ، ܦܝܫܐ ܐܙܠ ܝܡܝܢܐ. ܐܝ ܚܕ ܚܕܝܘܬܐ، ܐܝ ܬܪܝ ܚܕܝܘܬܐ. ܦܝܫܐ ܗܕܟܐ ܐܬܐ ܕܝܢ. ܐܘ ܗܝܟ ܗܪ ܣܩܐ ܠܝܬ ܠܢ ܫܘܠܐ. ܐܦܘ. المهم ܕܐܟܝ ܦܝܫܐ ܪܫܐ ܕܝܗ ܡܠܐ ܠܐܟܐ ܓܘ ܣܝܦܪ ܣܝܦܪ، ܡܫܢܐ ܬܪܝ ܚܕܝܘܬܐ ܠܝܡܝܢܐ. ܐܢ ܐܬܐ ܕܝܢ ܗܘܝܐ x ܝܬܝܪ 3 ܘܚܪܬܐ ܡܪܒܥܐ، ܝܥܢܝ ܐܝܟܐ ܡܙܝܕ ܠܢ؟ ܓܘ ܩܫܬܐ ܡܙܝܕ ܠܢ. ܐܬܐ ܡܪܒܥܝܬܐ، ܐܝܐ ܐܬܐ ܕܝܡܐ ܗܐ، ܐܬܐ ܕܝܡܐ ܡܪܒܥܝܬܐ، ܕܐܟܝ ܡܫܚܠܦܐ؟ ܬܠܬܐ ܚܕܝܘܬܐ ܒܐܙܠܐ ܠܣܡܠܐ. ܙܘ، ܐܢ ܡܘܒܨܪܢ ܐܙܠ ܝܡܝܢܐ. ܐܢ ܡܙܝܕ ܠܢ ܐܙܠ ܣܡܠܐ. ܟܡܐ ܚܕܝܘܬܐ؟ حسب ܕܐܢܐ ܗܘܠܝ ܠܢ ܬܠܬܐ. إذن ܚܕ، ܬܪܝ، ܐܝ ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ ܝܠܗ، ܘܦܪܫܡܚ ܠܗ ܐܬܐ ܕܝܢ. ܦܝܫܐ ܗܕܟܐ. ܪܫܐ ܕܐܝܐ ܐܬܐ ܟܡܐ ܦܐܫ؟ ܓܘ ܓܠܘܙܐ ܬܠܬܐ، ܝܥܢܝ ܬܠܬܐ ܚܕܝܘܬܐ ܒܐܙܠ ܣܡܠܐ. ܐܢ ܗܘܐ ܠܢ f of x ܗܘܝܐ x ܡܪܒܥܐ ܝܬܝܪ 1. ܙܘ، ܕܐܟܝ ܐܬܐ ܕܝܡܐ، ܐܬܐ ܕܝܡܐ، ܗܪ ܟܬܒ ܠܝ ܐܬܐ ܕܝܡܐ. ܒܣ ܡܐ ܥܒܕ ܠܝ ܒܬܪ ܕܐܟ، ܒܬܪ ܚܪܬܐ ܟܬܒ ܠܝ ܝܬܝܪ ܚܕ، ܝܥܢܝ ܐܬܐ ܕܝܡܐ ܗܪ ܗܘ ܟܬܝܒ ܠܗ، ܡܐ ܐܝܬ ܙܘܕܢܐ؟ ܚܕ ܚܕܝܘܬܐ ܠܐ؟ ܐܝܕܢ ܐܬܐ ܕܝܡܐ، ܐܝܐ ܐܬܐ، ܚܕ ܚܕܝܘܬܐ ܒܐܣܩܠ ܠܥܠ. ܝܥܢܝ ܡܢܢ ܚܕ ܘܦܝܫܐ ܐܬܐ ܕܝܝ ܗܕܟܐ. ܐܘܐ ܠܐ ܝܠܗ ܪܫܐ ܕܐܬܐ، ܦܝܫܠܗ ܪܫܐ ܕܐܬܐ ܗܕܟܐ. ܐܢ ܝܗܒܠ ܠܢ f of x ܡܪܒܥܐ، f of x، ܐܢ ܝܗܒܠ ܠܢ x ܡܪܒܥܐ، ܚܙܘ ܕܐܟܝ ܐܬܐ ܕܝܡܐ ܠܐ، ܒܣ ܗܘܠܗ ܒܨܪ ܬܪܝ. ܚܙܝ ܡܐ ܡܢܝܢܐ ܝܠܗ؟ ܟܡܐ ܡܢܝܢܐ ܝܠܗ ܠܢ؟ ܓܠܘܙܐ ܬܪܝ، ܐܝܕܢ ܬܪܝ ܚܕܝܘܬ̈ܐ ܒܨܠܚ ܠܬܚܬ. ܐܘ ܚܕ، ܐܘ ܬܪܝ، ܐܬܐ ܕܝܢ ܦܝܫܐ ܗܕܟܐ. ܐܢܐ ܐܝܬܠܢ ܡܐ؟ ܫܚܠܦܝܬܐ. ܐܢܐ ܝܡܪܚ ܠܗ ܫܚܠܦܝܬܐ ܓܒܪܝܐ، ܕܐܟܝ ܟܬܒܐ ܕܐܟܝ ܬܘܩܠܬܐ. ܫܚܠܦܝܬܐ ܡܚܪܝܐ ܕܐܟܝ ܝܠܗ؟ ܐܡܪܚ ܓܪܫܬܐ ܐܬܐ ܕܝܡܐ ܬܪܝܢ ܚܕܝܘܬ̈ܐ ܠܝܡܝܢܐ. ܡܕܡ ܕܝܠܗ ܒܨܪ، ܐܡܪܢ ܠܝܡܝܢܐ. ܙܐ ܐܝܐ ܝܡܪܚ ܠܗ ܫܚܠܦܝܬܐ ܡܚܪܝܐ. ܓܪܫܬܐ ܐܬܐ ܕܝܡܐ. ܗܝܓܗ ممكن ܝܗܒܚ ܫܚܠܦ ܡܢ ܫܚܠܦܝܬܐ ܡܚܪܝܐ ܠܫܚܠܦܝܬܐ ܓܒܪܝܐ. ܝܥܢܝ ܐܚܢܝ ܒܐܡܪܚ ܓܘ امتحان، ܓܪܫܬܐ ܐܬܐ ܕܝܡܐ، ܐܬܐ ܡܪܒܥܝܬܐ ܕܝܡܐ، ܬܪܝܢ ܚܕܝܘܬ̈ܐ ܠܝܡܝܢܐ، ܐܚܬܘܢ ܒܟܬܒܝܬܘܢ ܐܝ ܬܘܩܠܬܐ. ܓܪܫܬܐ ܐܬܐ ܕܝܡܐ ܬܠܬ ܚܕܝܘܬ̈ܐ ܠܣܡܠܐ، ܐܚܬܘܢ ܒܟܬܒܝܬܘܢ ܗܕܟܐ. ܐܢ ܟܬܒ ܠܢ مثلا ܐܡܪܢ ܓܪܫܬܐ ܐܬܐ ܕܝܡܐ ܚܕ ܚܕܝܘܬܐ ܠܥܠ، ܐܚܬܘܢ ܡܙܝܕܝܬܘܢ ܚܕ ܚܕܝܘܬܐ ܒܬܪ ܕܐܝܐ ܐܬܐ ܕܝܡܐ، ܝܥܢܝ ܐܬܐ ܕܝܡܐ ܗܪ ܟܬܒܝܬܘܢ ܠܗ. ممكن ܐܡܪܢ ܚܕ ܝܬܝܪ ܐܬܐ، ܝܥܢܝ x ܡܪܒܥܐ ܓܝ ܕܪܣ ܝܠܗ. المهم، ܐܬܐ ܡܪܒܥܝܬܐ ܗܪ ܗܝ ܟܬܝܒܬܐ، ܚܪܬܐ ܡܙܝܕܢ ܚܕ. ܐܢ ܐܡܪܚ ܓܪܫܬܐ ܠܬܚܬ ܬܪܝܢ ܚܕܝܘܬ̈ܐ، ܐܟܐ ܓܪܓ ܗܘܐ ܓܠܘܙܐ ܬܪܝ. ܐܢܐ ܐܝܬܠܢ، ܐܢ ܗܘܐ ܠܢ ܥܛܦܬܐ، ܥܛܦܬܐ ܝܥܢܝ ܕܐܟܝ ܦܝܫ قالب، ܕܐܟܝ f of x، ܐܝ ܐܬܐ ܕܝܡܐ ܝܠܗ، ܐܢ ܡܬܒ ܠܢ ܚܕ ܓܠܘܙܐ ܩܕܡ ܡܢܗ. ܚܕ ܓܠܘܙܐ ܩܕܡ ܡܢܗ. ܐܬܐ ܕܝܡܐ قالب ܦܐܫ ܗܕܟܐ. ܗܕܟܐ. ܐܢ ܗܘܠܗ f of x ܫܘܝ ܓܠܘܙܐ x ܡܪܒܥܐ، ܚܙܘ ܓܒ x ܡܪܒܥܐ ܐܝܬ ܚܕ ܓܠܘܙܐ، ܝܥܢܝ ܗܘܠ ܩܪܝܒܐ. ܘܐܡܪ ܝܬܝܪ ܬܠܬܐ. ܐܝܕܢ ܕܐܟܝ ܒܫܪܚ ܠܗ؟ ܐܬܐ ܕܝܡܐ ܗܕܟܐ ܝܠܗ. ܚܙܐ ܠܝ ܚܕ ܓܠܘܙܐ ܓܒ ܩܕܡ x ܡܪܒܥܐ. ܐܝܕܢ ܐܬܐ ܕܝܡܐ ܒܩܠܒܐ. ܚܪܬܐ ܟܡܐ ܚܕܝܘܬ̈ܐ ܝܠܗ ܣܝܩܐ ܠܥܠ؟ ܬܠܬܐ. ܐܝܕܢ ܐܡܪܢ ܚܕ، ܬܪܝ، ܬܠܬܐ. ܘܚܪܬܐ ܒܥܒܕܚ ܠܗ ܗܕܟܐ. واضح ܝܠܗ؟ ܐܢ ܗܘ ܝܗܒܠܢ ܒܙܘܕܢܐ، مثلا f of x، ܪܒܐ ܫܚܠܦܝܬ̈ܐ ܗܘ ܝܗܒܠܢ. ܐܡܪ ܓܠܘܙܐ x ܒܨܪ ܬܪܝ ܝܬܝܪ ܚܕ. ܐܝ ܟܠ ܡܪܒܥܐ. ܚܙܘ ܡܐ ܝܠܗ ܝܗܒܠܢ؟ ܗܘܠ ܝܗܒܠܢ، ܩܕܡܝܐ ܒܥܒܕܢ ܓܪܫܬܐ ܠܝܡܝܢܐ ܘܣܡܠܐ. ܚܪܬܐ ܒܥܒܕܢ ܥܛܦܬܐ، ܘܚܪܬܐ ܒܥܒܕܢ ܓܪܫܬܐ ܠܥܠ ܘܠܬܚܬ. ܓܪܫܬܐ ܠܝܡܝܢܐ ܘܣܡܠܐ، ܝܥܢܝ ܥܒܕܚ خطوة بخطوة ܥܒܕܚ ܠܗ. ܐܬܐ ܕܝܡܐ ܡܐ ܝܠܗ ܒܪܝܐ؟ ܐܝܟܐ ܝܠܗ ܡܙܝܕܐ ܘܡܒܨܪܐ؟ ܓܘ ܩܫܬܐ. ܐܝܕܢ ܒܐܙܚ ܠܝܡܝܢܐ ܘܣܡܠܐ. ܗܘܠ ܡܒܨܪܐ، ܐܝܕܢ ܒܐܙܚ ܠܝܡܝܢܐ. ܟܡܐ ܚܕܝܘܬ̈ܐ؟ ܬܪܝܢ ܚܕܝܘܬ̈ܐ. ܐܝܕܢ ܐܬܐ ܕܝܢ ܦܝܫܐ، ܐܝ ܚܕ ܚܕܝܘܬܐ، ܐܝ ܬܪܝ ܚܕܝܘܬ̈ܐ، ܦܝܫܐ ܗܕܟܐ ܗܠ ܕܝܗ. ܚܪܬܐ ܗܘܠ ܡܝܠܢ ܥܛܦܬܐ. ܐܝܕܢ ܐܝܐ ܒܫܝܦܐ ܦܝܫܐ ܐܢܐ ܬܪܝ ܚܕܝܘܬ̈ܐ، ܩܠܒܐ ܦܝܫܐ ܗܕܟܐ. ܚܪܬܐ ܗܘܠ ܝܠܢ ܝܬܝܪ ܚܕ، ܝܥܢܝ ܚܕ ܚܕܝܘܬܐ ܐܣܩܚ ܠܥܠ. ܐܢ ܪܫܡܚ ܠܗ ܗܪ ܕܐܟܝ ܕܝܐ، ܐܟܐ ܚܕ، ܐܟܐ ܬܪܝ ܕܝܠܗ ܩܠܒܬܐ، ܚܕ ܚܕܝܘܬܐ ܒܐܣܩܚ ܠܥܠ. ܒܪܩܘܒܠ ܕܐܝ ܟܠܗ ܦܝܫܐ ܐܟܐ ܗܕܟܐ، ܗܕܟܐ. ܝܥܢܝ ܡܢ ܕܐܘܐ ܚܕ ܚܕܝܘܬܐ ܡܣܩܢܐ ܠܥܠ، ܪܫܐ ܕܝܗ ܦܐܫ ܐܝܟܐ؟ ܚܕ ܚܕܝܘܬܐ ܣܩܠܢ ܠܥܠ. ܐܢܐ ܝܠܗ، ܐܢ ܗܘܐ ܠܝ ܓܠܘܙܐ ܓܒ x ܐܟܐ، ܓܒ x ܓܠܘܙܐ، ܕܐܟܝ ܦܝܫܐ؟ ܐܙܠ ܥܛܦܬܐ، ܐܘܐ ܝܐܡܪܚ ܠܗ، ܙܘ، ܐܘ ܓܠܘ ܙܐ ܐܢ ܕܝܠܗ ܒܪܝܐ، ܓܒ X، ܩܡ X مربع، ܩܡ ܩܫܬܐ، ܐܘܐ ܝܐܡܪܚ ܠܗ ܥܛܦܬܐ ܚܕܪ ܣܪܢܐ ܩܕܡܝܐ، ܚܕܪ ܣܪܢܐ ܕX. ܝܥܢܝ ܗܘ ܦܬܝܚܐ ܠܥܠ، ܐܘܐ قطعة ܠܩܒܠܝܐ ܐܢ ܕܝܠܗ ܦܬܝܚܐ ܠܥܠ، ܦܐܫ ܦܬܝܚܐ ܠܬܚܬ. ܘܐܢ ܗܘܐ ܓܠܘܙܐ ܓܘ ܩܫܬܐ، ܡܒܪܐ ܡܫܚܠܦ، ܦܝܫ ܥܛܦܬܐ ܡܢ ܕܗܘ ܣܘܦܐ ܠܕܗܘ ܣܘܦܐ، ܝܥܢܝ ܚܕܪ ܣܪܢܐ ܕY. ܐܢ ܗܘܐ ܐܟܐ ܦܐܫ ܥܛܦܬܐ ܠܕܗܘ ܣܘܦܐ ܐܚܪܢܐ. ܐܘܐ ܝܠܗ ܡܐ، ܥܛܦܬܐ ܚܕܪ ܣܪܢܐ ܩܕܡܝܐ ܘܚܕܪ ܣܪܢܐ ܬܪܝܢܐ. مثلا ܐܢ ܐܡܪ F of X ܝܗܒܠܢ ܬܪܝ ܒܨܪ X ܚܪܬܐ مربع. ܙܘ ܓܠܘܙܐ ܐܝܟܐ ܝܠܗ؟ ܩܡ X، ܒܣ ܡܐ، ܩܡ X ܝܠܗ ܓܘ ܩܫܬܐ. إذن ܐܢ ܥܒܕܢ ܕܐܟܝ ܦܐܫ، ܦܐܫ ܥܛܦܬܐ ܚܕܪ ܣܪܢܐ ܕY. ܝܥܢܝ ܐܢ ܥܒܕܢ درس ܕܝܗ ܩܕ ܗܘܐ ܒܘܫ واضح، ܓܠܘܙܐ X ܝܬܝܪ ܬܪܝ ܠܗܕܟܐ مربع، ܠܐ؟ So ܐܝܟܐ ܝܠܗ مزيد ܗܝܒܠܢ ܓܠܘܙܐ؟ ܐܝܟܐ ܝܠܗ ܗܝܒܠܢ ܓܠܘܙܐ؟ إذن ܦܝܫܐ ܬܪܝܢ ܚܕܝܘܬ̈ܐ ܒܐܙܠܢ ܠܝܡܝܢܐ. مع العلم ܐܚܢܝ ܝܘܚ ܐܡܝܪܐ ܐܢ ܗܘܐ ܓܠܘܙܐ، ܐܢ ܗܘܐ ܝܬܝܪ ܡܠܝ ܐܙܠ ܣܝܘ، ܐܢ ܗܘܐ ܣܝܘ ܡܐܟܐ، ܡܠܝ ܐܙܠ ܣܡܠܐ ܕܝܗ ܐܘܐ ܬܪܝ ܚܕܝܘܬ̈ܐ ܒܐܙܠ، ܦܐܫ ܥܛܦܬܐ ܠܡܐ؟ ܠܝܡܝܢܐ. ܬܪܝܢ ܚܕܝܘܬ̈ܐ ܒܐܙܠܢ ܠܝܡܝܢܐ. ܐܢ ܗܘܐ ܓܠܘܙܐ ܐܟ. وممكن ܝܥܢܝ ܗܕܟܐ ܝܗܒܠܢ مثلا ܓܪܫܬܐ ܠܝܡܝܢܐ ܘܣܡܠܐ ܠܥܠ ܘܠܬܚܬ ܘܗܕܟܐ ܡܘܚܕܕܐ، ܝܥܢܝ مثلا ܣܡܠܐ ܐܟܐ ܝܡܝܢܐ ܘܐܟܐ ܠܥܠ. ܐܟܐ ܥܛܦܬܐ، ܐܟܐ ܠܥܠ. ܗܕܟܐ ܝܥܢܝ ܝܗܒܠܢ ܡܘܚܕܕܐ، ܠܐ ܒܣ ܚܕ، ܒܣ ܐܡܪ ܓܪܫܬܐ ܠܝܡܝܢܐ، ܝܢ ܓܪܫܬܐ ܠܣܡܠܐ، ܝܢ ܠܥܠ، ܝܢ ܠܬܚܬ. ممكن ܐܡܪ ܠܝܡܝܢܐ ܘܚܪܬܐ ܥܛܦܬܐ ܘܚܪܬܐ ܠܬܚܬ. ܐܢܐ ܝܠܗܝ ܫܚܠܦܝܬ̈ܐ ܕܐܬܐ. ممكن ܝܗܒܠܢ ܬܘܩܠܬܐ ܘܐܡܪ ܫܚܠܦ ܠܗ ܡܢ ܫܚܠܦܝܬ̈ܐ ܓܒܪܝܐ ܠܡܚܪܝܐ. ܐܘ ܝܗܒܠܢ ܬܘܩܠܬܐ ܐܚܢܝ ܡܐ ܒܐܡܪܚ، ܐܡܪܚ ܓܪܫܬܐ ܠܝܡܝܢܐ ܬܪܝܢ ܚܕܝܘܬ̈ܐ، ܟܢ ܥܛܦܬܐ ܚܕܪ ܣܪܢܐ ܩܕܡܝܐ، ܟܢ ܓܪܫܬܐ ܠܥܠ ܚܕ ܚܕܝܘܬܐ. ܐܢܐ ܐܝܬܠܢ ܫܚܠܦܝܬ̈ܐ. ܐܢܐ ܫܚܠܦܝܬ̈ܐ ܐܬܐ ܡܪܒܥܝܐ. ܟܠ ܐܬܐ، ܟܠ ܥܘܦܦܐ ܒܝܢ ܬܪܝ ܐܬ̈ܐ ܚܛܝ̈ܐ، ܝܢ ܟܡܝܘܬ̈ܐ ܚܛܝ̈ܐ، ܦܝܫܐ ܟܡܝܘܬܐ ܡܪܒܥܝܬܐ. ܝܥܢܝ ܐܟܐ ܗܘܐ ܠܝ X ܝܬܝܪ ܚܕ، ܐܟܐ ܬܪܝ X ܒܨܪ ܚܡܫܐ. ܙܘ ܐܟܐ ܐܝܬܠܝ ܚܛܝܬܐ، ܐܟܐ ܐܝܬܠܝ ܚܛܝܬܐ. ܐܢ ܥܒܕܚ ܠܗ ܒܘܬ ܚܕܕܐ، ܡܐ ܦܝܫܐ ܠܢ ܟܡܝܘܬܐ؟ ܦܝܫܐ ܡܪܒܥܝܬܐ ܘܝܬܝܪ ܚܕ ܙܐ ܡܐ ܦܠܛ. المهم ܕܪܓܐ ܕܝܗ ܦܝܫܐ ܠܢ ܟܡܐ؟ ܡܢ ܕܪܓܐ ܬܪܝܢܐ. ܐܬܐ ܡܪܒܥܝܬܐ ܕܝܗ ܙܘܕܐ ܚܝܠ ܐܟܐ. ܐܝܬܠܢ ܫܘܝܘܬܐ ܓܘܪܬܐ ܘܙܥܘܪܬܐ. ܫܘܝܘܬܐ ܪܒܬܐ. ܫܘܝܘܬܐ ܪܒܬܐ ܦܝܫܐ ܠܢ ܬܪܝܢ ܫܘܝܘܬ̈ܐ. ܫܘܝܘܬܐ ܓܘܪܬܐ ܘܦܝܫܐ ܠܢ ܫܘܝܘܬܐ ܙܥܘܪܬܐ. ܫܘܝܘܬܐ ܓܘܪܬܐ ܐܣܟܝܡܐ ܕܝܗ ܦܐܫ ܕܐܟܝ ܬܡܢܝܐ. عربي ܗܕܟܐ ܩܫܬܐ، ܝܥܢܝ قطعة ܠܩܒܠܝܐ ܒܗܘܐ ܦܬܝܚܐ ܠܬܚܬ. ܢܘܩܙܐ ܕܝܠܗ ܒܘܫ ܪܡܐ ܐܘܐ ܝܠܗ. ܫܘܝܘܬܐ ܙܥܘܪܬܐ ܦܝܫܐ ܕܐܟܝ ܫܒܥܐ. ܙܐ ܗܪ ܡܢ ܗܕܟܐ ܒܠܝܦܝܬܘܢ ܠܗ. ܕܐܟܝ ܬܡܢܝܐ ܝܠܗ ܫܘܝܘܬܐ ܓܘܪܬܐ، ܐܝܟ ܫܒܥܐ ܝܠܗ ܫܘܝܘܬܐ ܙܥܘܪܬܐ. ܝܥܢܝ ܐܬܐ ܕܝܢ f of x ܫܘܝ x ܡܪܒܥܐ. ܡܐ ܐܝܬܠܗ ܫܘܝܘܬܐ ܓܘܪܬܐ ܝܢ ܙܥܘܪܬܐ؟ ܒܘܝܢܐ ܕܝܗ ܗܕܟܐ ܝܠܗ. إذن ܐܝܬܠܗ ܫܘܝܘܬܐ ܙܥܘܪܬܐ. ܘقطعة ܠܩܒܠܝܐ ܝܠܗ ܦܬܝܚܐ ܠܥܠ. ܐܢ ܗܘܐ ܦܬܝܚܐ ܠܥܠ، ܐܝܬܠܗ ܫܘܝܘܬܐ ܙܥܘܪܬܐ. f of x، ܐܢ ܗܘܝܐ ܓܠܘܙܐ x مربع، ܙܘ ܓܠܘܙܐ ܩܕܡ ܡܢܗ، ܦܝܫܐ ܗܕܟܐ. إذن ܗܘܠ ܦܬܝܚܐ ܠܬܚܬ ܘܐܝܬ ܠܗ ܫܘܝܘܬܐ ܓܘܪܬܐ. ܬܘܩܠܬܐ ܕܣܪܢܐ ܐܝܡܐ ܝܠܗ؟ ܐܝ ܕܝܘܪܐ ܒܗܘ ܢܘܩܙܐ. ܬܘܩܠܬܐ ܕܣܪܢܐ قطعة ܠܩܒܠܝܐ. ܐܢܐ ܐܝܬܠܢ ܫܘܝܘܬܐ ܓܘܪܬܐ ܘܙܥܘܪܬܐ، ܒܚܙܚ ܐܢ ܝܠܗ ܥܘܕܐ ܕx مربع، ܘܡܢܝܢܐ ܕܝܠܗ ܓܒ x مربع ܐܢ ܝܠܗ ܣܝܘܡܐ، ܒܗܘ ܦܬܝܚܐ ܠܥܠ ܘܐܝܬ ܠܗ ܙܥܘܪܬܐ. ܐܢ ܗܘ ܓܠܘܙܐ، ܟܠ ܡܢܝܢܐ ܓܠܘܙܐ، ܗܘ ܦܬܝܚܐ ܠܬܚܬ، ܐܝܬ ܠܗ ܫܘܝܘܬܐ ܓܘܪܬܐ. ܐܢܐ ܝܠܗܝ ܐܬ̈ܐ ܡܪܒܥܝ̈ܐ. ܘمهم ܐܝܡܐ ܝܠܗܝ؟ ܫܚܠܦܝܬ̈ܐ ܪܒܐ ܝܠܗ مهم. ܬܪܘܝ، ܡܚܪܝܐ ܘܓܒܪܝܐ. ܡܢ ܕܘܪܫܐ ܡܪܐ ܝܠܗ، ܙܘ ܕܘܪܫܐ، ܘܠܡܪܐ ܗܪ ܕܘܪܫܐ ܩܕܡܝܐ، ܡܢܗܪ ܦܘܪܫܢܐ ܒܝܢ ܒܘܝܢܐ ܕܐܬܐ ܚܛܝܬܐ ܘܐܬܐ ܡܪܒܥܝܬܐ. ܐܡܪܚ ܡܐ ܐܬܐ ܚܛܝܬܐ ܝܠܗ ܚܛܐ ܬܪܝܨܐ، ܘܐܬܐ ܡܪܒܥܝܬܐ ܝܠܗ قطعة ܠܩܒܠܝܐ. ܕܘܪܫܐ ܐܚܪܢܐ ܗܘܠ ܡܪܐ ܡܒܝܢ ܐܬܐ، ܕܘܪܫܐ ܐܫܬܐ ܘܐܢܐ، ܡܪܐ ܝܠܗ ܡܒܝܢ ܐܬܐ ܝܠܗ ܡܪܒܥܝܬܐ ܘܬܚܒ ܬܥܡܠܝܬܐ، ܝܥܢܝ ܥܘܕܐ ܕܝܗ ܬܚܒ ܠܗܝ. ܬܪܝ ܩܫܝܬ̈ܐ ܗܘܠ ܗܝܠܢ، ܘܫܩܝܠ ܠܗ ܩܡ ܕܐܟ، ܕܐܟܝ ܕܥܒܕܚ ܠܗ ܥܦܦ ܕܐܘܚܕܕܐ، ܬܪܝ ܩܫܝܬ̈ܐ. ܬܪܝ ܩܫܝܬ̈ܐ ܥܦܦ ܕܐܘܚܕܕܐ، x ܝܬܝܪ 2 ܘx ܒܨܪ 3. ܐܝܐ ܩܫܬܐ، ܐܝܐ ܒܥܒܕܢ ܒܘܬ ܬܪܘܝ، ܘܐܝܐ ܒܥܒܕܚ ܠܗ ܒܘܬ ܬܪܘܝ. ܝܥܢܝ ܕܐܟܝ ܒܥܒܕܢ ܐܬܐ، ܗܘܠ ܡܪܐ ܥܒܕ ܠܗ ܥܘܦܦܐ ܕܐܘܚܕܕܐ، ܘܡܦܛ ܠܗ ܥܘܕܐ ܕܝܗ. x ܒܘܬ x ܦܝܫܐ x مربع. x ܒܘܬ ܓܠܘܙܐ 3، ܓܠܘܙܐ 3x. 2 ܒܘܬ x ܦܝܫܐ ܣܝܘܡܐ 2x. 2 ܒܘܬ ܓܠܘܙܐ 3، ܓܠܘܙܐ 6. x ܠܝܬ ܟܘ ܕܘܟܬܐ ܐܚܪܬܐ، x ܡܓܡܥܢ. إذن ܐܬܐ ܕܝܢ x مربع ܗܪ ܡܚ ܓܢܗ. ܐܟܐ ܐܬܝ ܓܠܘܙܐ 3x ܘܐܟܐ ܐܬܝ 2x، ܐܢܐ ܕܡܝܝܐ ܡܓܡܥܝ ܡܘܚܕܕܐ. ܝܕܥܬ ܕܓܘܪܐ ܘܓܘܪܐ ܒܨܪ ܕܙܥܘܪܐ. ܐܫܬܐ ܟܘ ܡܢܝܢܐ ܠܝܬ ܠܝ ܒܓܢܗ ܩܕ ܡܓܡܥܢ، إذن ܦܝܫܠܗ ܐܝܐ ܐܬܐ ܙܘ. ܐܝܐ ܚܛܝܬܐ ܐܘܣ ܚܕ، ܘܐܝܐ ܚܛܝܬܐ ܐܘܣ ܚܕ. ܐܡ ܥܒܕܚ ܠܗ ܒܘܬ ܚܕܕܐ ܦܝܫܠܗ ܡܪܒܥܝܬܐ ܙܘ ܡܢ ܕܪܓܐ ܬܪܝܢܐ. ܥܘܕܐ ܕܝܗ ܐܝܡܐ ܝܠܗܝ؟ ܐܘ ܡܢܝܢܐ ܘܐܘ ܡܢܝܢܐ ܘܐܘ ܡܢܝܢܐ. ܐܡܪܢ A ܝܠܗ ܚܕ، B ܝܠܗ ܓܠܘܙܐ ܚܕ، C ܓܠܘܙܐ ܐܫܬܐ. ܐܘ ܡܢܝܢܐ ܕܝܠܗ ܓܒ x مربع ܝܠܗ A، ܘܡܢܝܢܐ ܕܝܠܗ ܓܒ x ܝܠܗ B، ܙܘ ܐܢܝ ܠܓܠܘܙܐ ܫܒ ܫܩܠܢ، ܐܘ ܡܢܝܢܐ ܝܠܗ C، ܘܐܢܐ ܝܠܗܝ ܬܥܡܠܝܬܐ ܝܢ ܥܘܕܐ ܕܝܗ ܐܬܐ ܡܪܒܥܝܬܐ. ܘܗܠ ܚܕ ܥܕܢܐ ܦܪܩܐ ܝܠܗ، ܫܪܚ ܕܪܫܐ ܚܡܝܫܝܐ.